ዲብ ሬም ወቅሩብ ዲብ ታብዖት ተለቪዝዮን ኤረትርያ ደላ ዲብ ሀሌኩም ቃድረት ሰላመትነ ትከበቶ። ሓይሳም ወሓይሳት መተቅብለት እብ ወክድ ስቱድዮና እክል ሕድ ሰዓት 8 ገብአ ሀላ። ናይ እላ ሰዓት አክባር ትግረይት ለልትቀደም እቱ ወክድ ታምም ሀላ። ሰልፍ ለዐበይ አርእስ ለአክባር። መክተብ ሐርስ ምዴርየት ሐገት ዲብ ሰነት 2020 በርናምጃት ዐበይ ክምሰል ሰርገለ ሸርሐ። ዲብ አቅሊም፣ ዲብ ምግብ ደንካልያ መትመዳድ ክደማት እጅትማዕየት ለሔሰ ክም ሀለ ተአመረ። ዲብ መንደፈራ ወምነ ሐይሊ ጨዋጪት ክምሰል ዋዝዐ ሸርሐ። ቻይና ቅድየት ተጃረት ዲበ ሸሬሕ ክምሰል አፍገረት ተአመረ። ኢንዶኔዝያ ብቆት ወዲቅ ጥያረት ክምሰል ሳደፈት ተአከደ። እስፓንያ ብቆት ሓለት ጀው እኪት ክም ህሌት ሸርሐ። ዲብ ተፋሲሉ እግል ንትዐዴ፣ መክተብ ሐርስ ዲብ ምዴርየት ሐጋት አፍረዮት ሐረስቶት እግል ልዕቤ ወመናበረቶም እግል ትስኔ ዲብ ሰነት 2020 በርናምጃት ዐበይ ክምሰል ሰርገለ ሐበረ። እግል ሐረስቶት ለተሀየበ ዘሪእ ወጂብ ወብልቱግ ወዕፉን ወጂብ ዲብላ በዝሐ እዳራት ደዋይሕ ፍገሪት ሰኔት ክምሰል ረከበት ምኑ እንዴ ሸርሐ ለመክተብ፣ ርዝቅ ንዋይ ወምኑ ለልትረከብ እተይ እግል ልዕቤ ለገብእ ጅህድ ሕበርመ ለትትሐመድ ፍገሪት ክምሰል ረከበት ምኑ አፍሀመ። መስኡል መክተብ አሰይድ ኢዮብ ተስፋይ፣ ሐ ሐሊብ ነውዕያታ ወአፍረዮታ እግል ትትበደል ወራታት አንተጆት ክምሰል ገብአ፣ ዲብ አርበዕ ወአት ሐሊብ እባ ገብአት ጀርበ ፍገሪት ዐባይ ክምሰል ረከበት ምኑ ሸርሐ። ክም ክፋል ናይላ በርናምጃት ዲብ ሰማን እዳራት ደዋይሕ 9000 ጨዋጪት አፍያት እግል ዓኢላት ጉድዓት ክምሰል ተሀየበ፣ እግል ዝያድ 26000 ረአስ ምን ንዋይ ክደማት ዓፍየት ክምሰል ተሀየበ፣ እግል ሐድ 20000 ረአስ ምን ንዋይመ ፍዲት ክምሰል ተሀየበ አሰይድ ኢዮብ ሐበረ። ዲብ ክል እዳረት ደዋይሕ ለሀለው ሰብ መቅደረት ሐርስ ዲብ ሐረስቶት ለአሰቡቆ ለሀለው ፈሀም ዲብ አሰርጉሎ ወራታት ለለአትናይት ጋብእ ክም ሀለ እንዴ ሐበረ፣ ዐማር ጀራዲን እብ ለትደቀበት እግል ለአተላሌ አትፋቀደ። መክተብ ሐርስ ዲባ ምዴርየት ደንጎባ ምን ንዋይ ዲብ አዳም ለለዐዴ ሕማማት እግል ልትከረዕ ዲብ ረአስለ እግል ንዋይ ለትትሀየብ ፍዲት አዳም ለኢበሽለ ስጋ ወለኢፈልሐ ሐሊብ ምኑ እግል ልትደገግ አትፋቀደ። እት አቅሊም ግብለት በሐር ቀያሕ ምዴርየት ምግብ ደንካልያ መትመዳት መትናፋዕ ክደማት እጅትማዕየት እግል ልትአከድ ገብእ ለጸንሐ ጅህድ ለልትሐመድ ሄራር ስጁል ክም ሀላ መመቅርሐይ ሽቁል ለምዴርየት አሰይድ አድም ዐብደላ ሐበረ። ተፋሲሉ ምን ዓሻ ዑስማን። እግል ኤሪና ዲብ ሀበያ ሐብሬ አሰይድ አድም፣ ዲብ ሐልፈያ ሰኖታት ሕርየት ፍንጡር ለዐለ ሸዐብ ዲብ ሰብዕ እዳረት ደዋዬሕ ወ25 ደገጊት ሰበት ከምከማ ምን ቅሩብ መትነፍዓይ አሳሲ ከደማት እግል ልግባእ ክም ቃድራ ሸርሐ። ከደማት ታምም እግል ልዳሌ፣ ሓለት ጀው፣ መካሪት ምድር ወኢመወጠይ አግቡይ ምነ አግደ ዐባይ መሐለኪት ምንመ ዐላ፣ እበ ገብአ ጅህድ ትሩድ ለለአደምዕ ሽቁል ክም ሰርገላ እንዴ ሐበረ አሰይድ አድም፣ ቀደም ሕርየት እምበል ዲብ ዕዲ ለዐለት ሐቴ መድረሰት መአንብታይት፣ ዲብ ድዋራት ብዕድ መአሰሰት ተዕሊም ክምሰል ይዐላ እንዴ ሐበረ፣ እትሊ ወክድ እሊ 12 ናይ መአንብታይት፣ ክልኤ ናይ ምግባይት ወሐቴ ናይ ካልኣይት ደረጀት መዳርስ እተ ክምሰልሁመ አርበዕ ረውደት ክም ህለየ አብርሀ። እብ ዓመት እትለን 17 መአሰሰት ተዕሊም ለህሌት መሻረከት መዋጥኒን ለተአትናይት ክምሰልተ እንዴ ሐበረ፣ መሻረከት አንሳት ዲብ መአንብታይት 26 ምእታይት፣ ዲብ ምግባይት 11 ምእታይት ወዲብ ካልኣይት ደረጀት ህዬ 9 ምእታይት ሰበት ተ፣ አስክ እላ ጅህድ ክምሰል ለአትሐዜ ሸርሐ። አሰይድ አደም ዲብ መጃል ዓፍየት እበ ገብአት ክስአት ረአስማል ብዝሔ መአሰሳት ዓፍየት እብ 150 ምእታይት ክምሰል ዐባ፣ ማጥማጦር ለልትሀየብ ከደማት አትፋዝዖት ዓፍየት ህዬ ዲብ ወቀሎት ፈሀም ዶር ዐቢ ሰበት ቀደማ፣ መትነፋዕ ሸዐብ ለልትሐመድ ክምሰልቱ አትአመረ። እግል አድመኖት ዓያን ማይ እበ ሰርገለ ሽቁል ሰቦዕ እብ ጣቀት ጸሓይ ለሸቄ፣ 15 ህዬ እብ እዴ ለልትሀምበክ መሻሬዕ እተ ክምሰልሁመ፣ 14 ባስከት ሐን ምድር ሰበት ዳላ ስካን ዲብ ደማነት ማይ ጽሩይ መርህዮ ክምሰል ረክበው እንዴ ሐበራ፣ ዲብ ግንራሪብ በሐር ናይ ለህለያ ደገጊት ዕዲ፣ ካሩም ወአቦል መሓገዝ ማይ እግል ልርሄ ልትከደም ክም ሀለ ሸርሐ። ውዛረት ሐርስ ወሬሕ ለዐመሩ ሐድ ሚልዮን ጨዋጪት እብ ዐውል ራቴዕ እግል 4000 ዓኢላት እግል ትዋዜ እበ አፍገረቶ ስታት ዲብ አቅሊም ግብለት ምዴርየት መንደፈራ ወእምነ ሐይሊ እግል 796 ዓኢላት ሐድ 20000 ጨዋጪት አፍያት ወዘዐት። ለእግል ኦሮት እብ ሕሳብ 15 ናቅፋ ለትወዘዐ ጨዋጪት እግል ክል ዓኢላት 25 ዲብ ገብእ ዲብ ምዴርየት መንደፈራ 600፣ ዲብ ምዴርየት እምነ ሐይሊ 196 ዓኢላት መትነፈዐት ጋብአት ክም ሀለያ ወኪል ኤሬና ሐበራ። እት መክተብ ሐርስ ምዴርየት እምነ ሐይሊ በዐል መቅደረት ተዋብ ደወሪ ሻበት ኤልሳ ክፍለ እተ ሀበተ ሐብሬ፣ እግደ ሀደፍ ናይ እሊ በርናምጅ እሊ፣ ዓኢላት እብ ዓመት ዲብ ብሩር ለሀለያ ፍንቲት እብ መቅደረተን እግል አትመቃድራሁ ለቀድራ ጨዋጪት አፍያት እብ ዐውር ራቴ አዳለዮት ክምሰልቱ እንዴ ሐበረት፣ ካልአይት መርሐለት ናይለ ወራት ዲባ ተላ ወርሓት ክምሰል ሰርግላ አከደት። ለጨዋጪት እብ ጅንሱ ለትሐራ ወምስል ሓለት ጀው ናይለ ባካት ለገይስ ክምሰልቱ እንዴ ሐበረት፣ መራዐየት ዋጅበት ሐኮማ ገብአት እግሉ እተይ ሰኒ እግል ለሀብ ክምሰል ቀድር አከደት። ጨዋጪት ለነስአ ዓኢላት እብ ጀህተን መናበረተን እግል ትስኔ ውዛረት ሐርስ ወድዮ ለህሌ ጅህድ እንዴ ሐመደያ፣ ዲብለ መጽእ ወክድ ዲብ ሳረዮት ሕማም ደወሪህ ለናፌዕ ደዋ እግል ልዳሌ እግለን ሰእየተን ሸርሐያ። እብ ጀህት ብዕደት ዲብ አቅሊም ምግብ እዳራት ደዋይሕ ዐዱ ጋዕዳድ ዌድየስን ለአፍገሮ 105,000 ናቅፋ፣ ዲብ ዮም 9 ዮናይር እብ እዳረት ናይላ ተለያ ወለትሌለያ ዓኢላት ጉድዓት ካፈላ። እት ምዴርየት ቅሮራ ስካን ድጌ ቅሮራ፣ እምሀሚሜ፣ ሕሽክብ፣ ሻካት፣ ዔላ ጻዕዳ፣ ማርሰ ተክላይ ወደብዓት ዲብ ሰነት 2020 ዲብ ሕፈር ዐወሊ ወአስነዮት ዐግም ወክጡጥ መዋሰላት ለረከዘ ወራታት ሰርገላ። እበ ኬዋ ዲብ እዳራት ደዋይሕ ድጌ ቅሮራ 200 ሜትር ዐግም ልሸቄ እት ሀላ፣ ምን እምሀሚሜ ዲብ ዜሮ ለትገይስ 45 ኪሎ ሜትር፣ 61 ኪሎ ሜትር ከጥ እምሀሚሜ ሕሽክብ፣ ወምን አራግ እስክ አብርወት ለተአቴ 54 ኪሎ ሜትር ገበይ ረድምየት ክምሰል ሰኔት ለሐብሬ ተአፍህም። እምበል እሊ፣ ምን ስጋደት አዶብሐ እስክ ፈልከት ክምሰሉመ ፍንጌ ዐንበርበብ ወሕሽክብ ለሀላ ክጡጥ አሳናይ ገብእ እቱ ሀላ። እሊ ክእነ ዲብ እንቱ፣ ለዐርቃ ምድር ክም በዲሩ እግል ለአቅብል እባ ተኤተነ በርናምጃት ዲብ ከሌቡ ለቡ መዳርስ፣ መክተብ ሕኩመት ወአካናት ዕባደት ወብዕድ መአሰሳት ወራታት ሸትል ልሰርገል ክም ሀላ ወኪል ኤሬና ምነ ምዴርየት ሐበራ። ዐኮላ መትዐደይት አክባር ካርጅ። ቻይና ምን እድንያይ ቃኑን ተጃረት በረ ለልትነሰእ ምስዳራት መኔዕ ወሱግ ጀማርክ ወብዕድ ምስዳራት እብ ዕጹፋት ክምሰል በልስ እቱ ሐበረት። ውዛረት ተጃረት ቻይና ዲብ ዮም 9 ወርሕ 1 ዲበ አፍገረቶ ሸርሕ፣ ዲብ መአሰሳት ልግባእ ወአፍራድ ቻይና እግል ልትነሰእ ለቀድር ምን ቃኑን በረ ለቴለቶ ምስዳራት ዲብ ቀበት ወሬሕ በሊስ ክምሰል ልትሀየብ እቱ አፍሀመት። ቻይና እሊ ተሐብር ለህሌት አሜሪካ እግል ብዝሓት መአሰሳት ዲብ ስጅል ጸሊም ኡቲት ዲቡ ለህሌት ወክድ ቱ። ለምስዳር ለሳቀት ቻይና ምስሉ ለልትመጣወር ምስዳር እግል ትንሰእ ክምሰል ቀድር ሕዝርት ህሌት። አሜሪካ ትነሰእ ለህሌት ምስዳር ቃኑን ተጃረት ለከይድ ክምሰልተ ለሸርሐት ቻይና እግል ትብጠር ምነ ትትላከ ክምሰል ጸንሐት ልትአመር። ዲብ ኢንዶኔዝያ ቦዮንግ 737 500 ለጅንሰ ጥያረት መዋሰላት ሐኮማ በገሰት፣ ግረ ሑዳት ደቃይቅ ምን ራዳር ሰበት ተሐብዐት ዋድቀት እግል ትግባእ ክምሰል ቀድር ሸረሐ። ለ62 ነፈር ጽዕነት ለዐለት ጥያረት ምን መዲነት ጃካርታ ዲብ አቅሊም ክሊማንታ ዲበ ትበገሰት እቱ ወክድ ምን ራዳር ክምሰል ተሐብዐት ተሐበረ። ባሕሬን ኢንዶኔዝያ ዲበ ማይ መዲነት ጃካርታ ሰበብላ ጥያረት ክምሰል ረክበው ሸርሖ ሰበት ሀለው፣ ዋድቀት እግል ትግባእ ክምሰል ቀድር ሕቡር ሀላ። መሳፍሪን እግል ልንገፎ ወራታት መንገፎ ገብእ ክም ሀለ ሕኩመት ለአሸሬሕ። ለጥያረት መደት 27 ሰነት ዲብ ክድመት ለጸንሐት ክምሰልተ ሰበብላ ብቆት ሄኒ ግድምና እግል ልግባእ ክምሰል ቀድር ወግም ሀላ። ዲብ ኢንዶኔዝያ ዲብ ሰነት 2018 እበ ሳደፈት ብቆት ወዲቅ ቦዮንግ 737 ለጅንሰ ጥያረት መዋሰላት 189 ነፈር ክምሰል ሞተው ናይለ መደት ለሀ ተቃሪር ለሐብር። ዲብ ብዙሕ ድዋራት እስፓንያ ሱዱፍ ለሀላ በረድ ለበዝሐ እቱ ቅርሲስ ክቡድ ክምሰልቱ ለሸርሐ መሻክል እጅትማዕየት ወእቅትሳድ ክምሰል ከልቀ ተአመረ። እብ ሰበብ ለአዝህረት መክረይ ጥያራት መዲነት ማድሪድ ምን ክድመት ባጥር ክም ሀለ ለሐበረው ሀይአት እስፓንያ ከሳር እንሳንየት እግል ትጅረ ክምሰል ቀድር ሐበረው። ዲብ ገሌ ድዋራት እስፓንያ ቅያስ በራደት 32 ዲግሪ ሰንቲግሬድ ምተሐት ባሕ ክሩይ ክም ሀለ እሊ ሄኒ ሐቆ ሰነት 2007 ዲብ በዐድ ናይ ሰልፍ ክምሰልቱ ተቃሪር ሜትሮሎጂ ሐበረ። ሕኩመት እስፓንያ ዲብ መዲነት ማድሪድ እብ ሰበብለ ሓለት ጀው እኪት እግላ ተሐገዘው ጀሃት ለሰዴ ዴሽ እት ፍርርት ክም ህለ ሸረሐ። ለሓለት ለመጽአ አምዔላት እግል ተአተላለ ሰበት ቀድር ለከሳር እግል ቲዚድ ክምሰል ቀድር ሰብ መቅደረት ሜትሮሎጂ ምነ ድዋራት ለሐብሮ። ናይ እላ ሰዓት አክባር ትግሬ ዲብ እላ ታምም ሀላ። ምስል ለተሌ በርናምጃት ተለቪዝዮን ኤርትርያ ምሴት ኬር ወበርከት።